Zora Radio အစီအစဉ်ကနေ ကြိုဆိုလိုက်ပါရေ။ ဒီနီꩻ 2025 ခုနှစ် ဇွန်လာ 9 ရက်နီꩻ တောလာနီꩻ ညစဖာ 8 နာရီအချိန်မှာ နာရီဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းနော်ခင်က တာဝန်ယူတင်ဆက်ပီးလာဖို့ ဖြစ်ပါရေ။ ဒီနီꩻမှာ နားစွင့်ကြရဖို့ သတင်းတိကရောခါ စစ်ကောင်စီက ပြည်သူလူထု၏ အသက်အိုးအိမ်စည်းစိမ်ကို ကာကွယ်ဖို့လို့ ပြောဆိုပြီးကေ ညအချိန်မှာ သံတွဲက နေရာသုံးခုကို ဗုံးကြဲခရေအတော်နဲ့ အသက် 12 နှစ်အရွယ် မမရှိတစ်ယောက်အပါအဝင် လေးယောက် သေဆုံးခပြီးကေ ရှစ်ယောက် ဒဏ်ရာရလာခရေ ဆိုရေသတင်း၊ ဂွမီငလျင်စခန်းက မိုင် 90 လောက်အကွာမှာ ပြင်းအား 4.5 အဆင့်ရှိရေ မီငလျင်လှုပ်ခရေ ဆိုရေသတင်းနဲ့ ငသိုင်းချောင်းမြို့ထဲကနေ လက်နက်ငယ် ပစ်ခတ်သံတိကို ပိုလို့ ကြားလာရရေ ဆိုရေသတင်းအပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ အကြမ်းဖက်စစ်ကောင်စီက ပစ်ခတ်တိုက်ခိုက်မှု ရပ်စဲကြောင်း ကြေညာစွာမှာ ပြည်သူလူထု၏ အသက်အိုးအိမ်စည်းစိမ်ကို ကာကွယ်ဖို့ ဖြစ်တယ်လို့ ပြောဆိုပြီးကေ လက်တွေ့မှာတော့ခါ ရခိုင်ပြည် သံတွဲမြို့နယ်က စစ်ဘေးရှောင်တိ ခိုလှုံနေရေ ကျေးရွာနှစ်ရွာကို ညအချိန်မှာ ဂျက်တိုက်လေယာဉ်နဲ့ ဗုံးကြဲတိုက်ခိုက်ခရေအတော်နဲ့ အသက် 12 နှစ်အရွယ် မမရှိတစ်ယောက်အပါအဝင် လေးယောက် သေဆုံးခပြီးကေ ရှစ်ယောက် ဒဏ်ရာရလာခရေလို့ သတင်းရရှိပါရေ။ စစ်ကောင်စီလေတပ်စွာ ဇွန်လာ 9 ရက်နီꩻ ည 10 နာရီကျော်က သံတွဲမြို့က အရန်စစ်သားစုဆောင်းရေးဌာန အဆောက်အအုံအပါအဝင် ကျောက်ဂရိနဲ့ ပုစွန်ဖြီ ကျေးရွာထဲက စစ်ဘေးရှောင်တိ ခိုလှုံနေရေ စာသင်ကျောင်းတိကို ဗုံးကြဲတိုက်ခိုက်ခစွာ ဖြစ်ပါရေ။ ကျောက်ဂရိရွာ ဗုံးကြဲမှုဖြစ်စဉ်မှာ ဆင်တောင်ကြီးကျေးရွာကနေ ကျောက်ဂရိကျေးရွာမှာ စစ်ဘေးရှောင်နေရေ မိသားစုတစ်စုထဲက ဦးထွန်းထွန်းဝင်း 42 နှစ်၊ ဒေါ်နန်းဝေခိုင် 43 နှစ်နဲ့ မဧပြီမိုး 12 နှစ်တို့ သေဆုံးခရပြီးကေ မောင်ရွှေလေးရွာကနေ ကျောက်ဂရိရွာမှာ စစ်ဘေးရှောင်နေရေ ဒေါ်အပူ 48 နှစ်လည်း သေဆုံးခရပါရေ။ ယွန်းအပြင် ကျောက်ဂရိရွာမှာ နေထိုင်ရေ လူရှစ်ယောက်လည်း ဒဏ်ရာရခပြီးကေ ခြောက်ယောက်စွာ ဒဏ်ရာပြင်းထန်ပြီးကေ စိုးရိမ်ရရေလို့ သတင်းရရှိပါရေ။ စစ်ကောင်စီစွာ ကျောက်ဂရိရွာကို ဇွန်လာ 9 ရက်နီꩻ ည 10 နာရီ 14 မိနစ်မှာ တစ်ခေါက်၊ ည 10 နာရီ 25 မိနစ်မှာ တစ်ခေါက် ဗုံးနှစ်လုံးကြဲချခရေလို့ ဒေသခံတိက ပြောပါရေ။ ယွန်းအပြင် စစ်ကောင်စီ ဂျက်တိုက်လေယာဉ်စွာ ည 10 နာရီ 15 မိနစ်အချိန်မှာ ပုစွန်ဖြီရွာ စာသင်ကျောင်းကို နှစ်ခေါက်တိတိ ဗုံးကြဲတိုက်ခိုက်ခရေအတော်နဲ့ အရပ်သားပြည်သူနှစ်ယောက် ထိခိုက်ဒဏ်ရာရလာခသီးပါရေ။ ကျောက်ဂရိရွာနဲ့ ပုစွန်ဖြီရွာကို ဗုံးကြဲတိုက်ခိုက်ခရေအတော်နဲ့ စာသင်ကျောင်းအဆောင်တိ ပျက်စီးလာခရေပိုင် အနားက အိမ်အများအပြားလည်း ပျက်စီးလာခပါရေ။ အကြမ်းဖက်စစ်ကောင်စီ ဂျက်တိုက်လေယာဉ်စွာ ည 10 နာရီ 38 မိနစ်မှာလည်း သံတွဲမြို့ အမှတ် 8/က 6 လမ်းနဲ့ 7 လမ်းကြားက အရန်စစ်ကောင်စီ တပ်သားသစ်စုဆောင်းရေး တပ်ဌာနအဆောင်တိကိုလည်း ဗုံးလေးလုံးကြဲချတိုက်ခိုက်ခသီးပါရေ။ ယကလည်း ယွန်းအဆောက်အအုံမှာ လူမနေရေအတော်နဲ့ လူထိခိုက်ဒဏ်ရာရစွာတိ မရှိခလို့ သိရပါရေ။ ငလျင်ကြောင့် ပျက်စီးခရရေ ဒေသတိကို ကူညီကယ်ဆယ်ရေးနဲ့ ပြန်လည်ထူထောင်ရေး လုပ်ငန်းတိကို လုပ်ဆောင်ဖို့ ဇွန်လာ 1 ရက်နေ့ကနေ 30 ရက်နေ့အထိ ပစ်ခတ်တိုက်ခိုက်မှု ယာယီရပ်စဲထားဖို့ ဖြစ်တယ်လို့ အကြမ်းဖက်စစ်ကောင်စီက မေလာ 31 ရက်နေ့ကခါ ထုတ်ပြန်ခပါရေ။ ယွန်းထုတ်ပြန်ချက်မှာ တိုင်းရင်းသားလက်နက်ကိုင်အဖွဲ့တိက ပြည်သူလူထု၏ အသက်အိုးအိမ်စည်းစိမ်ကို ပျက်စီးစေခြင်းတိကို ပြုလုပ်ပါက ပြည်သူလူထုကို ကာကွယ်သောအားဖြင့် တပ်မတော်အနေနဲ့ လိုအပ်ရေပိုင် တုံ့ပြန်မှုတိကို ဆောင်ရွက်လာဖို့ ဖြစ်တယ်လို့ အချက်တစ်ချက်ကို ထည့်သွင်းဖော်ပြထားခကေလည်း လက်တွေ့မှာ စစ်ကောင်စီက အပြစ်မဲ့ပြည်သူတိ နေထိုင်ရေ ကျေးရွာတိကို ဗုံးကြဲတိုက်ခိုက်နေစွာ ဖြစ်တယ်လို့ သိရပါရေ။ ပြီးခရေ မေလာ အပစ်ရပ်ထားရေ ကာလအတွင်းကခါလည်း ရသေ့တောင်မြို့နယ်က ထွန်းရဝေရွာဟောင်းနဲ့ ကျောက်တော်မြို့ထဲက ရပ်ကွက်တိကို စစ်ကောင်စီက ဗုံးကြဲတိုက်ခိုက်ခရေအတော်နဲ့ အရပ်သား အနည်းဆုံး အယောက် 20 ကျော် သေဆုံးခရပါရေ။ အခြားသတင်းတစ်ပုဒ်ကရောခါ ဂွမြို့ မီငလျင်စခန်းက အရှေ့မြောက်ဘက် မိုင် 90 လောက်အကွာမှာ ဒီနီꩻ မိုးထသားက ပြင်းအား 4.5 အဆင့်ရှိရေ မီငလျင်တစ်ခု လှုပ်လာခရေလို့ မိုးလေဝသနဲ့ ဇလဗေဒညွှန်ကြားမှုဦးစီးဌာနက သတင်းထုတ်ပြန်ခပါရေ။ ဒီနီꩻ ဇွန်လာ 9 ရက်နီꩻ မြန်မာစံတော်ချိန် 9 နာရီ 44 မိနစ် 49 စက္ကန့်အချိန်မှာ ဂွမီငလျင်စခန်းက အရှေ့မြောက်ဘက် မိုင် 90 လောက်ကွာဝေးရေ မြန်မာနိုင်ငံ ပြည်တွင်း ပြည်မြို့၏ အနောက်ဘက် 11 မိုင်လောက်အကွာ မြောက်လက်တီကျူ 18.83 ဒီဂရီ၊ အရှေ့လောင်ဂျီကျူ 95.05 ဒီဂရီ၊ အနက် 77 ကီလိုမီတာကို ဗဟိုပြုလို့ အင်အား Richter scale 4.5 အဆင့်ရှိရေ၊ အင်အားအနည်းငယ်ရှိရေ မြေငလျင်တစ်ခု လှုပ်ရှားလဟာပါရေလို့ တိုင်းထွာရရှိပါရေလို့ မိုးဇလ၏ ဒေနေ့ မိုးထာ 10 နာရီ 10 မိနစ် ထုတ်ပြန်ချက်မှာ ဖော်ပြထားပါရေ။ ယခါရေ မေလ 19 ရက်နေ့ ည 1 နာရီ 45 မိနစ်အချိန်အခါလည်း ရခိုင်ပြည် မာန်အောင်မြို့နယ် သိုက်ပွန်ရွာအနားကို ဗဟိုပြုပြီးကေ အင်အား Richter scale 5.1 အဆင့်ရှိရေ မြေငလျင်ငယ်တစ်ခုလည်း လှုပ်ခဲလဟာသေးပါရေ။ ယခါရေ မတ်လ 28 ရက်နေ့က ပြင်းအား 7.7 အဆင့်ရှိရေ စစ်ကိုင်းငလျင် လှုပ်ခဲခါပြီးရေနောက် မြန်မာနိုင်ငံမှာ ဇွန်လ 5 ရက်နေ့အထိ ငလျင် 187 ခေါက် လှုပ်ခဲလဟာပြီးပီ ဖြစ်တေလို့ မိုးဇလ၏ ထုတ်ပြန်ချက်အရ သိရပါရေ။ အခု ဂွမြို့အနားမှာ လှုပ်ခဲခါရေ ငလျင်စွာ မတ်လ 28 ရက်နေ့က စစ်ကိုင်းငလျင် ပြီးရေနောက် ရခိုင်ပြည်မှာ ဒုတိယအကြိမ် လှုပ်ခဲခါရေ ငလျင် ဖြစ်ပါရေ။ အရာတနောပုဒ်ကတော့ခါ ငသိုင်းချောင်း ဂေါ်လင်းထားမှာ တည်ရှိရေ အမြောက်တပ် 344 အနားက လက်နက်ငယ် ပစ်ခဲသံတိကို ဧရာဝတီတိုင်း ရေတံခွန်မြို့နယ် ငသိုင်းချောင်း မုၢ်ထားက အထွန်းသံ ပိုလို့ ကြားလာရရေလို့ ဒေသခံ စစ်ရေး သတင်းသမား တစ်ယောက်က ပြောပါရေ။ လက်နက်ငယ်သံတိနန့် စက်သေနတ်သံတိ အပြန်အလှန် ပစ်ခဲရေ အသံတိကို ညက ဇွန်လ 8 ရက်နေ့ မုၢ်ထားဘက်ကနီ စလို့ ကြားလာရရေအတွက်နန့် မြို့နန့် ပိုလို့ ပါလာရေ သဘောလို့ ပြောလို့ရရေလို့ သူက ပြောပါရေ။ ငသိုင်းချောင်း မြို့နန့် အမြောက်တပ် 344 စွာ 10 မိုင် ပတ်လည်လောက် ရှိပီကေ အခုပိုင် လက်နက်ငယ်သံတိကို ကြားလာရရေ အတွက်နန့် ဒေသခံတိ ပိုလို့ စိုးရိမ်နီကေရေလို့ ဆိုပါရေ။ အခု လက်ရှိမှာ အမြောက်တပ် 344 ကို AA နန့် PDF တပ်ဖွဲ့တိက ဝိုင်းထားရေ အခြေအနေ ရှိနီပီကေ ယွန်းတပ်စွာ ရခိုင်ရိုးမနန့် ကပ်လို့ တည်ရှိပနာ ရေတံခွန် မြို့နယ် ပိုင်နက်ထဲမှာ ရှိရေလို့ ပြောပါရေ။ အမှတ် 344 တပ်ရင်းအနားမှာ တိုက်ပွဲ ဖြစ်နီစွာ တစ်ပတ်လောက် ရှိနီပီ ဖြစ်ပနာ လက်ရှိမှာ ကျားကိုက် ရွာကို AA က သိမ်းပိုက်ထားလိုက်ပီလို့ သတင်းရရေလို့ သူက ပြောပါရေ။ တိုက်ပွဲ ဖြစ်နီရေ နေရာတိဖက်မှာ အလအလ ပိတ်ပွန်ပီကေ စစ်ဆေးရေး တင်းကျပ်ထားရေ အတွက်နန့် အခြေအနေ အမှန်ကို သိရှိနိုင်ဖို့ ခက်ခဲနီရေလို့လည်း ပြောဆိုပါရေ။ ယွန်း ငသိုင်းချောင်း ပတ်ဝန်းကျင်မှာ စစ်ဘေးရှောင်နီကေရေ ရခိုင်က စစ်ဘေးရှောင်တိစွာ အမြောက်တပ် 344 အနားမှာ တိုက်ပွဲ ဖြစ်ပွားနီရေ အတွက်နန့် ထပ်လို့ စစ်ဘေးရှောင်ရဖို့ အခြေအနေ ဖြစ်နီရေ အတွက် ကောင်းကောင်း အခက်အခဲ ဖြစ်နီကေရေလို့ စစ်ဘေးရှောင်တိကို ကူညီနီရေ ဒေသတွင်းက လူမှုရေးသမား တစ်ယောက်က ပြောပါရေ။ နောက်သတင်းပုဒ်ကတော့ခါ ဘင်္ဂလားဒေ့ရှ်ကို ရခိုင်ပြည်ကနေ ကျွဲနွား တင်ပို့စွာကို အာရက္ခပြည်သူ အစိုးရက ယာယီ 2 လ ပိတ်ပင်လိုက်ရေလို့ သတင်းရရှိပါရေ။ ဇွန်လ 1 ရက်နေ့ကနေ စလို့ မောင်တောနယ်စပ်ကနေ တဆင့် ဘင်္ဂလားဖက်ကို ကျွဲနွား တင်ပို့ ရောင်းချစွာကို အာရက္ခပြည်သူ အစိုးရနန့် တပ်တော်ကနေ ယာယီ 2 လ ပိတ်ထားလိုက်တေလို့ ဒေသခံ နွားကုန်သည် တစ်ယောက်က နရိန်ဇရာကို ပြောပါရေ။ ဇာအတွက်နန့် ပိတ်လိုက်လေ ဆိုစွာကိုတော့ခါ မသိလို့လည်း သူက ပြောပါရေ။ ဘင်္ဂလားမှာ ကျွဲနွားတိ ဈေးကောင်း ရနီရေ အတွက်နန့် ရခိုင်ပြည်ဖက်ကနေ တင်ပို့စွာတိ များလာနီပီကေ ရခိုင်ဒေသမှာ ကျွဲနွားတိ ရှားပါးလာရေပိုင် တခြားတစ်ဖက်မှာလည်း ကျွဲနွားတိ တင်ပို့စွာနန့် ပတ်သက်ပီကေ ဈေးနှုန်းတိ အပါအဝင် အကောက်ခွန်ဥပဒေတိကို သေချာ မသတ်မှတ်နိုင်သေးလို့ ဖြစ်နိုင်ရေလို့လည်း စီးပွားရေးသမား တစ်ယောက်က ခန့်မှန်း ပြောဆိုလိုက်ပါရေ။ ဘင်္ဂလားဒေ့ရှ်ဖက်ကို ကျွဲနွား တင်ပို့မှုစွာ လက်ရှိ ရခိုင်ပြည် စီးပွားရေးတိ အထဲက ပြည်ပ တင်ပို့မှု အများဆုံး စီးပွားရေး တစ်ခု ဖြစ်တေလို့ သိရပါရေ။ ဘင်္ဂလားဒေ့ရှ်နိုင်ငံစွာ ကျွဲနွား ဝယ်လိုအား များပီကေ သူ့နိုင်ငံအတွက် လိုအပ်ရေ ကျွဲနွားတိကို ပြည်ပကနေ တင်သွင်းရရေလို့ သိရပါရေ။ ရခိုင်က တင်ပို့ရေ နွား တစ်ကောင် ဈေးနှုန်းစွာ မြန်မာငွေ ကျပ် သိန်း 20 ကနေ 46 သိန်းအထိ ဈေး ရှိနီရေလို့ သိရပါရေ။ ဘင်္ဂလားဖက်ကို စနစ်တကျ တရားဝင် တင်ပို့နိုင်ကေ ကျွဲနွားကုန်သည်တိ အနေနန့် ကောက်ပုံဖြတ် မခံရပီ ဖြစ်တေပိုင် ဈေး နိမ့်လို့ ဝယ်စွာတိလည်း မခံရနိုင်ပီ ဖြစ်တေအတွက် အမြတ်အစွန်းတိ ပိုလို့ ရနိုင်လို့ ကျွဲနွား တင်ပို့စွာကို တပ်တော် တာဝန်ရှိရေ လူတိ အနေနန့် အသေအချာ စီမံခန့်ခွဲပနာ ကိုင်တွယ်စေချင်ရေလို့ သူက အကြံပြု ပြောပါရေ။ ဘင်္ဂလားဖက်ကို ကျွဲနွားတိ လှလို့ ရောင်းချစွာမှာ ကျွဲနွားကုန်သည်တိ အနေနန့် အမြတ်အစွန်းတိ ရနီကေလည်း တိုက်ရိုက် ရောင်းချခွင့် မရရေ အပြင် ကော်မရှင်ခ တိုးမြှင့် ကောက်ခံနီစွာ တချို့ ရှိနီရေ အပေါ်မှာလည်း ထိန်းညှိပေးဖို့ လိုအပ်နီရေလို့ ကျွဲနွားကုန်သည်တိက ပြောဆိုပါရေ။ မောင်တောနယ်စပ်ကနေ တဆင့် ဘင်္ဂလားဒေ့ရှ်နိုင်ငံဖက်ကို ကျွဲနွားတိ တင်ပို့စွာမှာ လည်း အာရက္ခပြည်သူ အစိုးရ အကောက်ခွန်ဌာနကို 10 ရာခိုင်နှုန်း ပေးဆောင်ရရေလို့ သိရပါရေ။ ယတနော ပြောရသောအခါ မြန်မာငွေစက္ကူတိ ရှားပါးနီရေ ရခိုင်မှာ စျေးဝယ်စျေးရောင်းစွာမှာ ဟောင်းနွမ်းငွေစက္ကူတိကို လက်မခံခဲ့ရေ အတော်နှင့် တန်ဖိုး၏ ထက်ဝက်နှင့် လဲလှယ်ပနာ စျေးဝယ်နီရရေလို့ ဒေသခံအမျိုးသမီးတစ်ယောက်က နရိန္ဒြာသတင်းဌာနကို ပြောပါရေ။ ဖဲသာ တစ်ဖဲချေလောက် ဟောင်းထားကေ ဝယ်လို့မရပျာယ် ဖြစ်တေအတော်နှင့် ယွန်းဖဲသာကို အဟောင်းဝယ်ရေ လူပါးမှာ ထက်ဝက်စျေးနှင့် လှလို့ လဲရရေလို့ သူက ပြောပါရေ။ ဟောင်းနွမ်းငွေစက္ကူတိစွာ စျေးနှုန်း ထက်ဝက်ရာ ရရေအတော် ဆင်းရဲနွမ်းပါးရေ လူတိအနေနှင့် စျေးဝယ်စွာမှာ အခက်အခဲတိ ရှိနီရေ့ကေ စားဝတ်နေရေးအတွက် အဆင်မပြေမှုတိ အများကြီး ရှိရေလို့ အိမ်ထောင်ရှင်အမျိုးသမီးတစ်ယောက်က ပြောပါရေ။ ရခိုင်မှာ ဟောင်းနီရေ ငွေစက္ကူတိနှင့် လုံးဝ အသုံးပြုလို့မရနိုင်ရေ အခြေအနေကို ရောက်နီရေအတော် အခက်အခဲရှိနီရေလို့ နောက်ထပ် ကျောက်တော်ဒေသခံ အမျိုးသမီးတစ်ယောက်ကလည်း နရိန္ဒြာသတင်းဌာနကို ပြောပါရေ။ ဖဲသာအစုံမပါဘဲ တစ်ဖဲချေလောက် ဟောင်းနီကေတောင် ယွန်းဖဲသာနှင့် စျေးဝယ်လို့မရပျာယ်လို့ ပြောပါရေ။ ငွေလွှဲငွေထုတ် လုပ်ကိုင်နီရေ ကိုကျော်မောင်ဦး ပြောစွာက ငွေအဟောင်းကိစ္စနဲ့ ဇာပိုင် ကြုံနေရလဲဆိုကေ အခုက ဖဲသာကလည်း အရင်ထက် ပိုပြီးကေ ဟောင်းလာရေ။ ပြန်ပြီး ဒီဖဲသာတိကိုပဲ ပြန်သုံးနေရကာ ပိုပြီးကေ အသိုက်မဝင်စွာ ကောင်းလည်း ပါပါပေါ့လေ။ စားကျက်ပြီးကေလည်း အားလုံးက ဒီဖဲသာကိုပဲ ငွေလွှဲငွေထုတ် တစ်တိုင်တည်းမဟုတ် ကုန်သည်တိလည်း ယွန်းငွေပြားပဲ သုံးနေရတယ်ဆိုကာ တစ်ယောက်က သုံးနေ ဟောင်းနွမ်းဖဲသာကို လက်မခံဆိုကေ ကျွန်တော်တို့ကလည်း ပြန်ပေးရတဲ့ အခါမျိုးတိခါဆိုရင် ကျွန်တော်တို့တော့လည်း အခက်တွေ့တော့နဲ့ ကျွန်တော်တို့ဘက်ကို လွှဲလာတဲ့ တိုင်သားတိဆိုကေလည်း ကျွန်တော်တို့က ငွေကို အတတ်နိုင်ဆုံး သိမ်းပြီးကေပဲ လက်ခံပိုက်တယ်။ ကျွန်တော်တို့ ပေးလိုက်တဲ့ ငွေတိလည်း ကျွန်တော်တို့ တစ်ခါ တစ်ယောက်ဘက်မှာ ဘာမျိုး သိမ်းခံရပါပါရဲ့။ ယပိုင် စိုက်ပြီးကေ သေချာ လက်ခံရရေဆိုကာ ဆောင်ကေ ဆောင်ကေ အားလုံးကတော့ ယပိုင်မျိုးပဲ စိုက်လို့ စိုက်လို့ ယပိုင် သုံးနေရပါတယ်။ အခုကပါ လုံးဝ မလည်ပတ်လားဆိုကေ မလည်ပတ်လို့ သာတော့ပါပေါ့မလား။ နည်းနည်းပါးပါးရှိလောက်တော့က ဒီက ငွေလွှဲငွေထုတ်ကနေမှ ပြန်မနာ ပေးလိုက်တဲ့ အနာစာ အနည်းဆုံး ကောင်တိကိုတော့ သုံးလို့ရပါတယ်။ ယွန်းထက် များလာဟာတဲ့ ကောင်တိကျဟာက သုံးရ အဆင်မပြေလိုက်ပါဗျာ။ ယွန်းပိုင်ငွေစက္ကူအသိုက်တိ ရှားပါးလာရေအတော် ဟောင်းနွမ်းငွေစက္ကူတိကို ပြည်သူတိအနေနှင့် လက်ခံအသုံးပြုဖို့နှင့် အသုံးပြုဖို့ လက်မခံစွာတိကို အရေးယူဖို့လို့ အာရက္ခပြည်သူ့တော်လှန်ရေးအစိုးရက ထုတ်ပြန်ပြောဆိုထားကေလည်း အချိန်အတိုင်းအတာတစ်ခုထိရာ ဟောင်းနွမ်းငွေစက္ကူတိ လည်ပတ်ခပြီးရေ နောက်ပိုင်းမှာ အသုံးပြုလို့မရပျာယ်လို့ ဆိုပါရေ။ ယွန်းအခြေအနေမှာ ငွေစက္ကူအဟောင်းတိကို စျေးထက်ဝက် ပေးလို့ ဝယ်ယူစွာတိ ရှိနီရေအတော်နှင့် ငွေစက္ကူတိ ပိုလို့ ရှားပါးလာဖို့စွာကို စိုးရိမ်နီရရေလို့ စီးပွားရေးလုပ်ကိုင်နီရေ လူတိက ပြောပါရေ။ အခုလက်ရှိကာလမှာ ဟောင်းနွမ်းငွေစက္ကူတိကို ကျောက်တော်၊ မြောက်ဦး၊ မင်းပြားနှင့် မြေပုံ အစရှိရေ မြို့နယ်တိမှာ တန်ဖိုးထက်ဝက် ပေးပြီးကေ ဝယ်ယူစွာတိ များပြားလာနီရေလို့ သိရပါရေ။ ဟောင်းနွမ်း စုတ်ပြတ်နီရေ ငွေစက္ကူတိကို ထက်ဝက်စျေးနှင့် ပေးလို့ ဝယ်နီကေစွာစွာ ဒီလောက် ကျပ်တည်းလို့ ဒုက္ခရောက်နီကေရေ အချိန်မှာ ကောက်ပုံဖြတ် အမြဲကိစ္စကို ကြိုးစားနီကေစွာက ရာဇဝတ်ရေ လုပ်ရပ်ဖြစ်လို့ ထိထိရောက်ရောက် အရေးယူရဖို့ ကိစ္စဖြစ်တေလို့ ရခိုင်နိုင်ငံရေး လေ့လာသုံးသပ်ရေ လူတစ်ယောက်က ပြောပါရေ။ ပြည်သူဒုက္ခရောက်ကေ အစိုးရမှာ တာဝန်ရှိလာရေအတော် အာရက္ခပြည်သူအစိုးရအနေနှင့် စီမံကွပ်ကဲပြီးကေ အဖြေရာ ပေးရဖို့ ဖြစ်တေလို့လည်း သူက ဆိုပါရေ။ ရခိုင်မှာ ပြီးခဲ့ရေ 2023 ခုနှစ် နိုဝင်ဘာလကနေစလို့ ရခိုင်တိုက်ပွဲ စလို့ ဖြစ်ပွားရေ အချိန်ကနေ စစ်ကောင်စီက ကုန်းလမ်းရေလမ်းတိ အားလုံးကို ဖြတ်တောက်ထားပြီးကေ ဘဏ်စနစ်တိလည်း လည်ပတ်မှုမရှိရေအတော် ငွေသားအသိုက်တိ ရှားပါးလာခစွာ ဖြစ်ပါရေ။ ဒီနေ့တော့ နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစွာပါ။ နရိန္ဒြာက ထုတ်လွှင့်ရေ ရေဒီယိုအစီအစဉ် ဒီမှာပဲ ပြီးဆုံးခပါဗျာ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကျွမ်းရိုး နရိန္ဒြာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။